ତ ଜଙ୍ଗଲେ ଦେଖ, ପିଆଜ ବି ଫଲୁଛେ। ତ ଏଟା ପହଞ୍ଚି ଗଲୁ, ହେଇଗଲା ଫ୍ରେଣ୍ଡସ୍ ମାନେ। ଚିକେନର ତେଲ୍ ହେ। Hello friends, welcome back to new vlog. Friends, କେନ୍ତା ଅଛ? I Hope show ଭଲରେ ଥିବ। ତ ଆଜିର ବ୍ଲଗ୍ରେ ଆମେ ଜଙ୍ଗଲକେ ଭୋଜି କରି ଯିମା। ସଡନ୍ ପ୍ରୋଗ୍ରାମ ହେଇଗଲା ଭାଇ। ତ ଗୋପାଲ ଭାଇ ଦେଖି ପାରୁଥିବ କେନ୍ତା ନଉଛନ୍ କି ସବୁ ଆମର ଗ୍ୟାସ୍ ଚୁଲା ଚୁଲି ସବୁ ନେଇକରି ଯାଉଛନ୍ତି, ସବୁ ମେଟେରିଆଲ ଅଛି। ଆଉ କେନେ ଭୋଜି କରୁଛ ଆଉ? ଜଙ୍ଗଲ ଚଟେନ। ଚଟେନ, ଆମର ଗାଁର ଜଙ୍ଗଲର ଚଟେନ। ଏନେ ଭୋଜି କରୁଁ, ଏଟା ସିଧା ଯାଉଛୁଁ। तो ये हम जा रहे हैं भाई लोग के साथ जंगल में भोजी करने के लिए। जंगल का नज़ारा कुछ ऐसा है। ତ ଏଟା ପହଞ୍ଚି ଗଲୁ, ହେଇଗଲା। କେନ୍ତା ବଡ଼ ବଡ଼ ଚଟେନ ଅଛେ, ଯେବେ ହେଲେ ମାନେ ଭୋଜି କରସୁଁ। ତ ମସ୍ତ, ପୁରା ମସ୍ତ ବଢ଼ିଆ ଜାଗା ଅଛେ ଏନେ, ଏ ଭୋଜି କରି ଆସୁଁ। ତ ପୁରା ଚଟେନ ଉପରକେ ନେଇଯିମା ବା ଆମର ସାଇକେଲକେ, କାଏଁ ତଲେ ହେନ୍ତା ଭଲ୍ ଜାଗା ନିନ, ପୁରା ମସ୍ତ ସଫା ଥିସି। ତ ଗୋପାଲ ଭାଇ ପୁରା କେତେ ହେପଲେ ଲାଗ୍ବା, କାଏଁ ବହୁତ ମେହନତ କରିଦଉଛନ୍, ଘାଟି ଚଢ଼େଇ ନି ପାରବାର୍। ତ ଇଟା ଆମେ ପହଞ୍ଚି ଗଲୁ ଆମର ଚଟେନେ। ତ ଇନେ ଭୋଜି କରସୁଁ, ଦେଖି ପାରୁଥିବ ପୁରା ଚଟେନେ ମସ୍ତ ସଫା ସଫା ଅଛେ ପୁରା ଜାଗା। ସଫା ଜାଗା ଅଛେ, ଲେକିନ୍ କାଁ କରବ, ଛୁଆରା ନିନ। ତ ଟିକେ ଦେଖି ଲାଗ୍ବା ଟିକେ ଜାଗା, କେନେ କର୍ମା ଆରାମସେ ଟିକେ। ସାଇକେଲଟାକେ ଛାତି ଦେଉ। ତ ଏଟା ସାଇକେଲକେ ଆମେ ଛାତି ଦେଇ ଦେଇଛୁଁ। ତାଲା ମାରବ କି? କିଏ ନେବା ନେବ? ତାଲା କାଏଁ ମାର? ତ ଇନା ମହୁଲ ଗଛ ଅଛେ, ଇନା କରମୁ। ମସ୍ତ ବଢ଼ିଆ ଜାଗା। ଖାଲି ଟିକେ ଡାଉନ୍ ହେଇଯିବା ଆମକେ ଇନେ। ହେଲେ ମାନେ ସବୁବେଲେ ଭୋଜି କରସୁଁ ବୋଲେ ଟିକେ ଇନେ ଜାଗାରା ଦେଖି ପକେଇଛୁଁ। ଦେଖ କେନ୍ତା ଜାଗା ଅଛେ। क्या बात कर रहे हैं? କରେଇ କମ୍ ହେଇ ଦରକାର ନା, କମ୍ ଅଛି। ଇ କରେଇ ଆନଲା ଯେ ନି ପୁଡ଼ି ଯାଏ? ପୁଡ଼ଲେ ପଡ଼ବା, ତେଲ୍ ଟନଟନିଆ ଦେଲେ ନି ପଡ଼େ। ତେଲ୍ ତେଲା ସାବୁନ୍ ସୁନା ବର। ଏଟା ହଉଛି ଆମର ଚିକେନ୍, ଦେଖି ପାରୁଥିବ। ଗୋଡ଼ଟା ମୁଇଁ ଖାଇବି ଭାଇ। କାଟିଛ ଭାଇ। ଗୋଡ଼। ସବୁ ଦେଇଦେବି। ସବୁ ଦେଇଦିଅ। ଝାଡ଼ା ହେଲା କାଁ? ଏଠି ଆମର ତେଲ୍ ପଡ଼ିଗଲାନ, ଇବାଗା ଗରମ ହେଇଗଲାନ। ତ ଗରମ ମସଲା ଫଡ଼ା ହଉଛି ଏଟା। ତ ଗୁଟେ ନୂଆ ଷ୍ଟାଇଲରେ ରାନ୍ଧମା। ମିସ୍ତ୍ରୀ ଶିବା। ପଡ଼ିଲା ଆମର ପିଆଜ। ହଁ, ପତରଟା ଖାଇବାର୍ ଲାଗି। ଏ କରେଇ ଧରବା। କରେଇକେ ଧରବାର୍ ଲାଗି। କାଟିକିରା ଏଟା ପିଆଜ ଭଜା କରଲା। ପିଆଜ ଟିକେ ଭାଜି ସାରିଦେଲୁନ। ଚିକେନ୍। ମରିଚଟା ପକେଇ ଦଉଛୁ। ଲାଲ ମରିଚ। ଜଙ୍ଗଲି ପଲେଇ ଆନୁ, ଜଙ୍ଗଲ ଆସିକିରି ଏଟା ଅଧା ରନ୍ଧା ସରଲା। ହଇ ତ ନା ଭାଇ। ମାଖନା ଦୁଇଟା ରଖିଥିବ। ଧରି ଦେଇଛେ ଆଉ ଏଟା ଜାରୁଛେ ନା ଆଉ। ମୁଇଁ କରେଇ ଖାଇବି। ତ ଏଟା ଆମେ ପାଏନ୍ ଦେଇଥିଲୁ, ଟିକେ ପାଗ୍ ହେଇଗଲାନ, ଆର୍ ଟିକେ ସିଝିଗଲେ ଏଇଟାକେ ଆମେ ଖାଏମୁ ଏଖେନ୍। ତ ଇହାଦେ ଆମର୍ ପାଗ୍ ହେଇ ଆସ୍ଲାନ, ଦେଖି ପାରୁଥିବ, ଅଧା ପୁଡ଼ି ପୁଡ଼ା ହେଇଗଲାନ। ଦେଖ, ଏଟା କରେଇ ଟିକେ ଆମର୍ ଟିକେ ନି ହେଇ ପାରଲା। ତ ଜଙ୍ଗଲେ ଗୁଟେ ଭୁଜି କରାର ଅଲଗା ମଜା ଆସେ। ଚିକେନ୍ ଲେଗ୍ ପିସ୍ ପୁରା ଦେଖି ପାରୁଥିବ, ଚିକେନ୍ ଲେଗ୍ ପିସ୍। କେ କେ ଖାଇବ ବୋଲେ ଆସ ଫ୍ରେଣ୍ଡସ୍ ମାନେ। ତ ଭାଇମାନେ, ଖାଇବ ବୋଲେ ଆସ, ଦେଖି ପାର ଚିକେନ୍ ଲେଗ୍ ପିସ୍ ଇରା। पंजा, मुर्गी का पंजा। ଚଲବା। ହେଇଥିବା। ତ ଆଜ୍ ମୌସମ ବି ଭଲ୍ ଅଛେ, ସେଥିର୍ ଲାଗି ପଲେଇ ଆଇଛୁଁ ଆଜକା ପୁରା ପ୍ରୋଗ୍ରାମ ବନେଇକିରି। ଜାଗାଟା ଦେଖି ପାରୁଥ, ଇଟା ଆମର୍ ଘୁରିଆମାଲ ଚଟେନ୍ ଜାଗା, ଇନେ ଆବ ଭୁଜି କରବାର୍ ଲାଗି ବହୁତ ବଢ଼ିଆ ଜାଗା ଅଛେ। ତ ଏଟା ପାଗ୍ ହେଇଗଲାନ। ତ ଗୋପାଲ ଭାଇ, ଟିକେ ଘାଣ୍ଟ, ଲଟକି ଗଲେ ବି ଗଲା, ମେହନତ ବେକାର ହେଇଯିବା। ତ ଏଟା ଦୁଇ ଥର ଆମେ ପାଏନ୍ ଦେଇକରି ବଲକେଇ ସାରଲୁନୁ, ଲଟକି ଯାଉଥାଏ। ଏଟା ଖାଇବାର୍ ଟାଇମ୍ ପଲେଇ ଆସ୍ଲାନ। ତ ଦେଖି ପାରୁଥ, ପୁରା ଲଜିଜ୍ ଖାଇବାର୍ ଲାଗି କାଁ ଦିଶୁଛେ। ଲଟକି ଯାଉଥିଲା କାଁ ନା? ମିଟ୍ ମସଲା ଟିକେ ପକାଉଛେ, ମାନେ ଟେଷ୍ଟ ଟିକେ ଆଉ ଟିକେ ବଢ଼ିଯିବା। ଏଟା ସବୁ ଭାଜି ଭୁଜା ସାରଲା ପରେ ଆମେ ଏଟା ମିଟ୍ ମସଲା ଦଉଛୁଁ, ଯେନ୍ଟାକି ଟିକେ ଆଉ ଟିକେ ଭଲସେ ଟେଷ୍ଟ ପଲେଇ ଆଇବା। ଘାଟି ଘୁଟା ଦେମୁ। ତ ଫ୍ରେଣ୍ଡ, ତମେ ବି ଆସ, ଖାଇମା ହେଲେ ଆସ, ଏନେ ଆମେ ଟେକିଛୁ ଇନେ। ଯଦି ପହଞ୍ଚିବ ହେଲେ ଦେମୁ, ଯଦି ନି ପହଞ୍ଚି ପାରଲେ କାଁ କର୍ମା? ସାଙ୍ଗେ ସାଙ୍ଗେ ଉତରେଇ ଦବୁ କି? ପୁରା ଲାଲ ହେଇଛେ ରେ। ପିସେ କେତେ ଉଲଚୁ କାଁ? ଟେଷ୍ଟ ଲାଗି ଇଟା ପିସେ କେତେ ଉଲଚୁଛୁଁ ସରୁଇ ପତର୍ ଥି। ଖଲି ଖୁଲା ତ ନି ଆନି ବୋଲେ ସରୁଇ ପତର୍ ଥି ଖାଏମୁ, ନାହେଲେ ଥାଲି ଥି ଆନିଛୁ, ଏତେ ବାଢ଼ିକିରି ଖାଏମୁ। ତ ଏଟା ଉଲଚିଛୁଁ, ଦେଖି ପାରୁଥିବ। ପହିଲେ ଦେଖମୁ ସିଝିଛେ କି ନି, ଟେଷ୍ଟ କରମୁ, ତାର ବାଦେ ଡାଇରେକ୍ଟ। ତ ଏଟା ମୁଇଁ ଟେଷ୍ଟ କରୁଛେଁ। ଟିକେ ହେଇଛେ, ଆଉ ଟିକେ ହେବା। ଭଲ ହେଇଛି, ଆଉ ଟିକେ ଭଲ ହେଇଥାନ୍ତା। ଭଲ ହେଇଛେ, ଆଉ ଟିକେ ଭଲ ହେବ। ଗୋପାଲ ଭାଇ। ସେଟା ଆଉ ଟିକେ କେନ୍ତା, ଆଉ ଟିକେ ସିଝାମା ତ। ଆଉ ଟିକେ ହେବା। ବହୁତ ଟେଷ୍ଟି ଲାଗୁଛେ, ଗୋପାଲ ଭାଇ ରାନ୍ଧୁଛନ୍। ନମ୍ବର। ଏକ ନମ୍ବର। ପଗଡ଼ି ବାଲେ ବାବା, ଟିକେ ମାର ତ, କେନ୍ତା ଲାଗୁଛେ? ନାଇସ୍, ଭଲ୍ ଲାଗୁଛେ। ନାଇସ୍, ଭଲ୍ ଲାଗୁଛେ। ନୁନ୍ ମିର୍ଚା କେନ୍ତା ଲାଗିଛେ କେନ୍ ଲାଗି? ପୁରା ଠିକ୍ ଠାକ୍। ତ ଜଙ୍ଗଲେ ଦେଖ, ପିଆଜ ବି ଫଲୁଛେ। ତ ଭୁଜି କରିବା ହେଲେ ଫ୍ରି ନେ ପିଆଜ ମିଲବା, ଦେଖି ପାରୁଥିବ। ଏନେ କାଟବାର୍ ଲାଗି ବହୁତ ଇଟା ପଡ଼ିଗଲା ପିଆଜଟା। ଉତର, ଉତର। ଖାଇବା ସମୟ ହେଇଗଲାଣି, ତାକୁ ବଢ଼ା ବଢ଼ି କରିବା ଆଉ ପିଆଜଟା ଟିକେ ଦେଖି ତ ପୁରା ପାଗେ ପାଗ ହେଇଛେ ଆଉ ଏଖେନ୍ ଖାଲି ଖାଇବାରେ ଆଉ। ଏଟା ପିଆଜ କାଟୁଛେଁ ବାବୁ। ତ ଭାଇମାନେ, ଏଟା ପିଆଜ କାଟୁଛେଁ। ଚିକେନ୍ ଟିକେ ପିଆଜ ନି ପଡ଼ଲେ ଭଲ୍ ନି ଲାଗେ। ଧୁରୁ କର, ଧୁରୁ ଟିକେ କର। ତ ଛୋଟ ଛୋଟ ପିସ୍ କାଟୁଛେଁ ଏଟା, ଦେଖିପାରୁଥିବେ। ଏଟା ସବୁ ଚିକେନରେ ଦିଆହେବା। ଅଫ୍ ହେଇଗଲାଣି। ऑफ नहीं है। ହଉଛି ନା? ये देख सकते हैं प्याज, इसे प्याज बोलते हैं और इसको हम चिकन में भी डालेंगे। ତ ଏଟା କରେଇଥି ବଢ଼ା ହେବା ଏଖେନ୍। ये है चिकन का पीस, और पीस का चिकन, लेग पीस को अभी पड़ेगा यहाँ पर। ଖାଇ ପାରମା ତ। ଏଟା ପିଆଜ, अभी डलेगा प्याज। ପିଆଜ ପଡ଼ିଗଲା, ମର୍ଚି ବି ଦୁଇ ଚାରିଟା ପଡ଼ିଗଲା। ଆଉ ତ ଜଣେ ଆବାର୍ ଥିଲା, ତ ସେ ବାଇ ମିଷ୍ଟେକଲି ନି ଆଇଲା, ଆଉ କାଁ କର୍ମା? ଆଉ ତିନ୍ ଜଣ ଅଛୁଁ, ତିନ୍ ଜଣ ଏଇନା ଖାଏମୁ। ମୁଇଁ, ଗୋପାଲ ଦା, ଶିବା ଦା ଏଇଟା ଅଛୁଁ। ତ ଥାଲି ଭର୍ ଭର୍ ଆନିଛନ୍, ଆଉ ଖାଇ ପାରମୁ କି ନି ଟିକେ ଚିନ୍ତା ହଉଛେ। ଟିକେ ଆସ ହୋ, ଖାଇ ଲାଗବ। ଟେଷ୍ଟ କେନ୍ତା ଲାଗୁଛେ? ତମେ ବାଛଛ ହୋ, ରିଭ୍ୟୁ ଟିକେ ଦିଅ। ମାଲିକ, ଭଲ୍ ଲାଗି। ମାଲିକ। Very tasty cooking by Gopal Murmu. Gopal ଭାଇ କୁକିଂ କରିଛନ୍, ମାଷ୍ଟର ଶେଫ୍ ଇଣ୍ଡିଆ। ମୋର୍ ବି ଦେଖା, ଧୁରୁ କର। ମୋର୍ ଦେଖାଓ। ଅନ୍ଧାର ଦେଖା ଦେଲେ ତ। ହଁ? चिकन के साथ कांदा, कांदा नहीं तो चिकन नहीं। तो सो दोस्तों, ये हम अभी कांदा काट रहे हैं, छोटे छोटे पीस में बारीकी से काटेंगे। देख सकते हैं, ये पुष्पा 2 का रप्पा रप्पा, उसमें कटेगा पहले प्याज, अदरक, लहसुन सब उसमें गिरा है, खाली प्याज पड़ेगा जो ये कि हम काट रहे हैं। अभी इसको लेके हम मुंह दिखा। ये रहा, प्याज डल रहा है, इदी देखा तोल दी। ଅନ୍ଧାର ହେଇଗଲା ତ। ପିଆଜ। ତ ଭାଇମାନେ, ଯେବେ ଚିକେନ୍ ଖାଇବ, ଏନ୍ତା ଖାଇବ, ମସ୍ତ ଲାଗ୍ସି। କାହିଁକି ଏଇଟା ଆମେ ଗୋଟେ ନୂଆ ଏକ୍ସପେରିମେଣ୍ଟ କରୁଛୁଁ। କରେଇ କଲିଆ ହେଇଯିବା। ଝୁଲା ହେଇଗଲା ଗୋ। ପିଆଜ ଟିକେ ଦେଖିବ, କେତେ ତେଲ୍ ବାହାରୁଛେ, ସବୁର ଚିକେନ୍ର ତେଲ୍ ହେ। ତ ହମର ଭୁଜି ସରଲା ରେ ଭାଇମାନେ, ଏଟା ଯାଉଛୁଁ ଆମେ, ଭୁଜି ସରଲା, ଏଖେନ୍ ଘର୍ ପଲାମୁ, ଧୁଆ ଧୁଇ ଟିକେ ଚାଲିଛେ। ତ ଭ୍ଲଗ୍ଟା କେନ୍ତା ଲାଗଲା, ପ୍ଲିଜ୍ ଲାଇକ୍ କର, ସେୟାର କର, କମେଣ୍ଟ କର, ଚ୍ୟାନେଲ୍ ଥି ଯଦି ନୂଆ ଅଛ, ପ୍ଲିଜ୍ ସବସ୍କ୍ରାଇବ୍ କରବା ନି ଭୁଲ। ପୁରା ଟିପି ଦେ। ଆଗଲି ଯା। ହେଁ? ଆଗଲି ଯା।